ປິກກະປິ ແລ້ວແຫຼະ ເຮັດບໍ່ຍາກດອກ ນ້ຳພິກອ່ອງເຈ້ກໍພາເຮັດແຫຼະເນາະ ດົນກໍພາເຮັດລະ ດົນເຕົ້າຈຽວກໍພາເຮັດລະ ມື້ນີ້ກໍຊິພາມາເຮັດນີ້ລະ ນ້ຳພິກກະປິ ຄູ່ຄົນໄທເຮົາມານານແລ້ວ. ວິທີການເຮັດມັນເຮັດຈັ່ງໃດເດ? ມັນເຮັດບໍ່ຍາກ ໃສ່ກະປິເດ້ ກະປິກໍ່ສ້າງ ກະປິກໍ່ສ້າງມັນເປັນເຄີຍແທ້ເດ້ ເຄີຍ 100% ເດ້ ແລ້ວກະປິນຳບ້ານເຮົາທີ່ເຂົາຂາຍເນາະ ອັນນັ້ນ 94% ເຮົາກໍຈະປະສົມເກືອ ມັນຈະເຄັມ ເຄັມຈັດຈັກໜ້ອຍ ແຕ່ວ່າເຄີຍແທ້ມັນຈະບໍ່ເຄັມຄັກ ເຮົາມາເຮັດກະປິມັນຈະແຊບ. ເຄີຍກໍ່ສ້າງນະ ຜູ້ໃດຢາກກິນຢາກຊິມເບິ່ງ ດຽວເຈ້ຈະປັກໄວ້ໃຫ້. ໃສ່ເຄີຍ ຟອຍມັນເນາະ ຈະເອົາໄປຍ່າງກ່ອນເດ້ ໃຫ້ມັນຫອມມາຊະກ່ອນ. ໃສ່ເຄີຍສາມຊ້ອນເດີ ແລ້ວກະປິເຮົານັ້ນລະ ກະປິບ້ານເຮົາກໍໄດ້ ແລ້ວແຕ່ ແຕ່ວ່າຈະອອກເຄັມເດ້ ລົດເອົາ. ໃສ່ກະທະຈີ່ ຫໍ່ຟອຍຊະກ່ອນ ແລ້ວເອົາໄປຈີ່ໃຫ້ມັນຫອມ ຈີ່ຈັກຄາວ 2 ນາທີ ໃຫ້ມັນມີກິ່ນຫອມອອກມາຊະກ່ອນ. ມັນຈະໄດ້ເຄີຍກະປິທີ່ຫອມໆ ກ່ອນທີ່ເຮົາຈະມາເຮັດ. ໝາກພິກ 30 ກຣາມ ພິກຂີ້ໜູ 10 ກຣາມ ກະທຽມ 50 ກຣາມເດ້ ຢາກໄດ້ເນື້ອກະທຽມຫຼາຍໆ ໃສ່ກະທຽມຈີນເດ້ ກະທຽມຈີນປະສົມກະທຽມໄທຈັກໜ້ອຍກໍໄດ້ ແຕ່ກະທຽມໄທເຮົາ ມັນຈະກິ່ນມັນຈະຊຸນແຮງເກີນໄປ ໄດ້ເນື້ອກະທຽມຫຼາຍ. ໃສ່ເຄື່ອງປັ່ນ ມື້ນີ້ເຈ້ໃສ່ເຄື່ອງປັ່ນເດ້ ນ້ຳຕານປີບຊ້ອນໜຶ່ງ ນ້ຳປາຊ້ອນເຄິ່ງ ແລ້ວຜົງນົວຈັກໜ້ອຍ ນ້ຳໝາກນາວສອງຊ້ອນເດີ ແລ້ວກໍຈະໃສ່ນ້ຳຂາມປຽກສອງຊ້ອນ ແຕ່ວ່າຖ້າພາກກາງເຂົາກິນ ເຂົາຈະກິນປ່ຽວປີດ ລົດຊາດມັນຈະອອກປ່ຽວປີດ ປ່ຽວແຫຼມ ແຕ່ວ່າເຈ້ພາກອີສານເນາະ ໃສ່ນ້ຳຂາມປຽກ ມັນຈະນວນ ປ່ຽວນວນ ປ່ຽວກົມ ບໍ່ປ່ຽວແຫຼມ. ພາກກາງເຂົາຈະກິນແຫຼມເດ້ ເຂົາຈະອອກປ່ຽວ ປ່ຽວຫວານໆ ແຕ່ວ່າເຈ້ຈະເຮັດສູດເຈ້ເດ້ ຜູ້ໃດມີລະກຳເດ້ ລະກຳຫຼືສະຫຼະນະ ແກະໃສ່ມັນຈະຫອມເດ້ ເຮົາບໍ່ຕ້ອງໃສ່ໝາກນາວ ໃສ່ແຄ່ລະກຳ ປ່ຽວຫອມ. ລອງເບິ່ງສູດເຈ້ນີ້ ຄັກເດ້ສູດນະ ແຕ່ວ່າເຈ້ບໍ່ໄດ້ລະກຳ ຫາຊື້ບໍ່ໄດ້. ແລ້ວກໍໃສ່ກະປິເຮົາລົງໄປ ກະປິທີ່ເຮົາປີ້ງນີ້ລະ ແລ້ວກໍເຕີມນ້ຳເປົ່າ ນ້ຳເປົ່າຈັກ 100 ml ເດີ ແລ້ວກໍປັ່ນລວມກັນ ປັ່ນໃຫ້ມັນລະອຽດ ນີ້ ມັນກໍຈະໄດ້ຈັ່ງຊີ້. ບາດນີ້ເຮົາກໍບຸບບັກເຂືອພວງເນາະ ບຸບບັກແຂ້ງບ້ານເຮົານັ້ນນະ ບຸບໆ ແລ້ວມາໂລຍ ເດ້ ຂຸ້ນໆ ແຊບໆ ເລີຍລະ.